ສະຫວັດດີຄັບທຸກຄົນ ສະຫວັດດີ ສະບາຍດີພໍ່ແມ່ພີ່ນ້ອງທາງເມືອງໄທ ປະເທດໄທໝົດທຸກຄົນ. ກ່ອນອື່ນທຸກຄົນ ບ່າວພິມຕ້ອງຂໍເກີ່ນໄວ້ກ່ອນນະ ກັບຄລິບຕໍ່ໄປນີ້ທຸກຄົນ ເພາະວ່າຢາກຈະນຳສະເໜີແຮງທຸກຄົນ. ເປັນຫຍັງບ່າວພິມຈຶ່ງຊອບທຳຄລິບແບບນີ້ ກ່ຽວກັບຄລິບປະເພດນີ້? ເພາະວ່າຢາກຈະໄດ້ມາໄວ້ບ້ານຂອງບ່າວພິມສັກເສັ້ນສັກສາຍ. ເຮີ ເວົ້າເສັ້ນເວົ້າສາຍ ຫຼາຍຄົນຄົງຈະຮູ້ແລ້ວແຫຼະນະ ອາດຈະຄິດວ່າເສັ້ນດາຍສາຍດາຍອະໄລວະ? ນັ້ນກໍຄືເລື່ອງຂອງເສັ້ນທາງນັ້ນເອງທຸກຄົນ. ໂອ້ຍ ຍິ່ງເຫັນຍິ່ງອິດສານະທຸກຄົນ. ເມືອງໄທມີຖະໜົນສວຍໆ ເສັ້ນທາງສວຍໆ ເຍອະແຍະໄປໝົດເລີຍ. ບ່າວພິມກໍຄິດຢາກຈະໄດ້ຖະໜົນດີໆ ມາໄວ້ບ້ານຂອງບ່າວພິມຈັກເສັ້ນໜຶ່ງສາຍໜຶ່ງທຸກຄົນ. ອ້າວ ມື້ນີ້ກໍເປັນຖະໜົນຢູ່ຕ່າງຈັງຫວັດທຸກຄົນ ເປັນຖະໜົນທີ່ບ່າວພິມບໍ່ເຄີຍຄິດວ່າຈະສວຍງາມຂະໜາດນີ້ນະ ຂະໜາດວ່າຢູ່ຕ່າງຈັງຫວັດຂອງປະເທດໄທ. ພໍເຫັນແລ້ວກໍຢາກຈະໄດ້ມາຄອບຄອງ ມາໄວ້ໃຊ້ນະທຸກຄົນ ໃນການເດີນທາງ. ປະ ໄປເບິ່ງຄລິບກັນທຸກຄົນ ວ່າມັນຈະງົດງາມຂະໜາດໃດກັບເສັ້ນທາງຂອງປະເທດໄທຢູ່ຕາມຕ່າງຈັງຫວັດນະທຸກຄົນ. ໄປ ບໍ່ຜິດຫວັງທຸກຄົນ ນີ້ຄືຖະໜົນຂອງປະເທດໄທທີ່ຢູ່ຕາມພູເຂົາປ່າໄມ້ນະທຸກຄົນ ຕາມຊຸມຊົນນີ້. ຖະໜົນໃຫຍ່ແຮງ ແລ້ວກໍສວຍມາກ. ອັນນີ້ເຂົາຖ່າຍຈາກ ໜ້າຈະແມ່ນພາຣາມໍເຕີບໍ່ທຸກຄົນ ທີ່ວ່າເຂົາມີການບິນແລ້ວກໍຖ່າຍມານະທຸກຄົນ. ໂອ້ ເປັນຫຍັງບ່າວພິມຈຶ່ງວ່າຢາກໄດ້ທຸກຄົນ? ບໍ່ຢາກໄດ້ວ່າແນວໃດທຸກຄົນ. ພູດຄວາມຮູ້ສຶກໃຫ້ຟັງເລີຍ ເພາະວ່າມັນງາມແຮງນະທຸກຄົນ. ມີການຕົບແຕ່ງສວນສາທາລະນະຢູ່ດ້ານຂ້າງ ຢູ່ຕົງກາງ ແລ້ວກໍເສັ້ນທາງກໍເຕັມໄປໝົດເລີຍ. ບໍ່ຕ້ອງເອົາເສັ້ນທາງໃຫຍ່ດອກນະ ບ່າວພິມຂໍພຽງແຄ່ເສັ້ນເລັກໆ ທີ່ວ່າມີລົດວິ່ງຢູ່ດ້ານຂ້າງນີ້ກໍພໍແລ້ວທຸກຄົນ ເພາະວ່າມັນງາມແຮງ ແລ້ວກະມີຄວາມລຽບນຽນນະ. ຖະໜົນຂອງປະເທດໄທ ຂັບລົດໄປກໍຄົງຈະຫຼັບໄປເລີຍແຫຼະ. ນີ້ ແລະນີ້ກໍອີກຕື່ມເສັ້ນໜຶ່ງທຸກຄົນ. ໂອ້ ງາມມາກທຸກຄົນ. ແຕ່ສັງເກດວ່າລົດວິ່ງນ້ອຍມາກນະທຸກຄົນ ເສັ້ນນີ້ ສາຍນີ້ ບໍ່ຮູ້ວ່າຢູ່ຈັງຫວັດອະໄລ ຫຼືວ່າຢູ່ທາງເຂົ້າ ຖະໜົນເຂົ້າໄປສູ່ມຸກດາຫານບໍ? ແມ່ນບໍ່ທຸກຄົນ? ນີ້ກໍມີລົດວິ່ງຢູ່ນະທຸກຄົນນະ. ເບິ່ງຫຼາຍໆມຸມທຸກຄົນ ຖະໜົນເສັ້ນນີ້ ເພາະວ່າພິມຊອບແຮງ ມັກຫຼາຍ ມັກສຸດໆເລີຍພີ່ນ້ອງເອີຍ ຊອບທີ່ສຸດນະທຸກຄົນ. ກໍຄືວ່າທີ່ຫຼາຍຄົນເຄີຍໄດ້ເບິ່ງບ່າວພິມນຳຄລິບ ແລ້ວກະໄດ້ໄປເຈີມາແລ້ວນະທຸກຄົນ. ຖ້າວ່າຈະເວົ້າເຖິງເສັ້ນທາງຂອງເມືອງໄທ ກໍມີຫຼາຍຈຸດແຮງທີ່ວ່າບ່າວພິມຢາກຈະໄດ້ ແຕ່ບໍ່ຮູ້ວ່າເປັນໄປໄດ້ຫຼືບໍ່. ຜູ້ໃດໃຈດີກໍມາສ້າງທາງເຂົ້າອ້ອມບ້ານໃຫ້ບ່າວພິມກໍໄດ້ນະທຸກຄົນ. ຕອນນີ້ກໍທາງຖະໜົນກໍຖືວ່າເລະນະ ເຕັມໄປໂດຍກ້ອນຫີນໃຫຍ່ໆທັງນັ້ນເລີຍ ລົດກໍພັງນະທຸກຄົນ. ມຸມສູງໆທຸກຄົນ ໂອ້ຍ ງາມແຮງນະ. ມີຄ້າຍໆກັບເຂົາທຳເປັນສອງຊັ້ນນະ ມີດ້ານບົນດ້ານລ່າງສອງເສັ້ນ. ເອີວ່າ ນີ້ ມາອີກຕື່ມທຸກຄົນ ເພາະວ່າມື້ນີ້ກໍເນັ້ນຄລິບແບບທີ່ວ່າເປັນຖະໜົນຜ່ານ ເສັ້ນທາງຜ່ານຕາມພູເຂົານະທຸກຄົນ. ພູເຂົາຊ່ວງລະດູແລ້ງ ກໍຈະເປັນປະມານນີ້ ສະອາດສຸດໆ. ຖະໜົນຂອງປະເທດໄທ ເສັ້ນທາງປະເທດໄທ ໃຄເຫັນກໍຢາກໄດ້ນັ້ນແຫຼະນະທຸກຄົນ. ໂອ້ຍ ພີ່ນ້ອງ ກໍຄືທີ່ຮູ້ແລ້ວແຫຼະ ການສ້າງກໍໃຊ້ງົບມະຫາສານນະ ແຕ່ເມືອງໄທກໍມີງົບເຍອະມາກ ເຍອະແຍະໄປໝົດເລີຍໃນການທຳຖະໜົນ. ຈຸດນີ້ເຂົາບອກວ່າເປັນເສັ້ນທາງຖະໜົນເຂົ້າສູ່ມຸກດາຫານບໍທຸກຄົນ? ມຸກດາຫານກໍຕິດໃກ້ໆກັບບ້ານຂອງບ່າວພິມນະທຸກຄົນ ປະເທດລາວ ຢູ່ຂັ້ນກັນພຽງແຄ່ແມ່ນ້ຳໂຂງໃຊ່ໄໝ ທີ່ວ່າມີການຂັ້ນ. ແຕ່ວ່າເສັ້ນທາງນີ້ນະທຸກຄົນ ໂອ້ໂຫ ສວຍມາກ. ເຫັນມຸມສູງແລ້ວກະຍິ່ງເຫັນແລ້ວກະຍິ່ງສວຍນະທຸກຄົນ. ນີ້ເລີຍທຸກຄົນ ໂຕນີ້ກໍຈະເປັນຖະໜົນເລັກໃຊ່ໄໝທຸກຄົນ ທີ່ວ່າແບບຄ້າຍໆກັບມີສອງເລນຄູ່ກັນໄປ ແລ້ວກະແບ່ງຊ່ອງຈະລາຈອນນະ ວິ່ງສວນກັນໄປມາໄດ້. ສັງເກດແລ້ວ ບ່າວພິມວ່າຖະໜົນເມືອງໄທຈະສ້າງສ່ວນຫຼາຍຈະເປັນການແບບຍົກສູງຂຶ້ນມາຈາກພື້ນດິນນິດໜ້ອຍນະທຸກຄົນ ເໝືອນກັບທຳຮ່ອງລະບາຍນ້ຳ ຜ່ານຫຸບເຂົາລະເບີດຜາຫີນໄປເລີຍ. ວ້າວ ສ້າງໄດ້ສຸດຍອດຫຼາຍທຸກຄົນ. ຕອນນີ້ກໍຢູ່ບ້ານຂອງບ່າວພິມກໍ ເວົ້າຄວາມຈິງເລີຍຄຸນ ຖະໜົນເລະເຍອະມາກ ເລະໝຸ່ນອຸຍປຸຍ ທັງຂີ້ຝຸ່ນ ທັງຝຸ່ນ ຝຸ່ນນີ້ກໍລົງລົດເດີນນີ້ກໍຈົນຖ້ວມຫຼັງເທົ້າຫັ້ນແຫຼະທຸກຄົນນະ. ຢູ່ບ້ານຂອງບ່າວພິມຕອນນີ້ກໍຖະໜົນເລະໄປໝົດເລີຍ ຍາມຝົນກໍໂຄນ. ແຕ່ພໍມາເຫັນແລ້ວກໍຮູ້ສຶກອິດສາເມືອງໄທຫຼາຍນະ ຄົນປະເທດໄທ ຄົນໄທໄດ້ໃຊ້ເສັ້ນທາງດີໆເຍອະຈັງເລີຍ ເຍອະຈິງໆ. ອັນນີ້ກໍຍຸກ 2025 ແລ້ວແຫຼະ ແຕ່ວ່າບ້ານຂອງບ່າວພິມເອງກໍຍັງແບບມີຫຼຸມມີບໍ່ເຍອະນີ້. ມໍເຕີເວຂອງປະເທດໄທແຕ່ລະເສັ້ນແຕ່ລະສາຍ ສວຍສຸດນະທຸກຄົນ ງາມແຮງ. ໂອ້ຍ ສຸດລູກຫູລູກຕາທຸກຄົນ. ວ້າວ ມາເບິ່ງອີກຕື່ມຈຸດໜຶ່ງທຸກຄົນ. ອັນນີ້ກໍໜ້າຈະແມ່ນຢູ່ພາກໃຕ້ບໍ ຢູ່ພາກໃຕ້ທີ່ບ່າວພິມຈຳໆມານະທຸກຄົນ. ຕົງໄປເລີຍນະທຸກຄົນ ເສັ້ນທາງ. ໂອ້ my god ມີເຍອະມາກທຸກຄົນ ເບິ່ງດູ ມັນໂຄ້ງໄປໂຄ້ງມາ ເສັ້ນທາງຂອງເມືອງໄທ. ອໍ ເປັນໝູ່ບ້ານທຸກຄົນ ແຕ່ວ່າມອງໄກໆເມື່ອກີ້ເໝືອນກັບເຫັນທະເລນະ. ໂອ້ໂຫຍ ພີ່ນ້ອງ ສວຍມາກນີ້. ອໍ ລົດຕິດ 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 ລົດຕິດ. ແຕ່ວ່າສັງເກດວ່າມີລົດ ເໝືອນກັບເປີດໄຊເຣນນະທຸກຄົນ ມີລົດກະພິບ ມັນໜ້າຈະເປັນລົດຕຳຫຼວດບໍເນາະ. ໂອ້ໂຫ ທຸກຄົນ ຖະໜົນເປັນເສັ້ນລາຍໆນະທຸກຄົນ ມີຄວາມໝາຍວ່າອະໄລອະ ເປັນເສັ້ນລາຍໆແບບນີ້ ເໝືອນກັບລາຍດອກໄມ້ຢູ່ພື້ນ. ວ້າວ ໂອ້ໂຫ ພີ່ນ້ອງ ຄິດວ່າຢູ່ຕ່າງປະເທດນະທຸກຄົນ ຄ້າຍໆກັບຖະໜົນຂອງສະຫະລັດອາເມລິການະ. ພໍດີບ່າວພິມເຄີຍເຫັນຄລິບເຂົາ ອັນຕຳຫຼວດໄລ່ລ່າຜູ້ຮ້າຍເສັ້ນນີ້. ໂອ້ຍ ທຸກຄົນ ຊຸ່ມຊ່ຳຫົວໃຈ. ຖະໜົນທີ່ວ່າເຕັມໄປດ້ວຍສີຂຽວທຸກຄົນ. ອັນນີ້ຄືຢູ່ປະເທດໄທນະທຸກຄົນ ຢູ່ປະເທດໄທ. ສວຍມາກທຸກຄົນ ການອອກແບບເສັ້ນທາງແຕ່ລະເສັ້ນ ບໍ່ໃຫ້ບ່າວພິມວ່າຢາກໄດ້ວ່າຍັງໄງທຸກຄົນ ກໍມັນສວຍຂະໜາດນີ້ອະ. ຖະໜົນຕັດເຂົ້າໝູ່ບ້ານທຸກຄົນ. ອັນນີ້ກໍເປັນອີກຕື່ມເສັ້ນໜຶ່ງທີ່ບ່າວພິມວ່າມັນສຸດລູກຫູລູກຕາເລີຍທຸກຄົນ. ດຽວທຸກຄົນສັງເກດນະ ນູ້ນ ເຂົ້າໄປໃນພູເຂົາໄປເລີຍທຸກຄົນນະ ເຂົ້າໄປໃນພູເຂົາ. ເອີຍ ສວຍມາກ ງາມແຮງໆທຸກຄົນ. ຢ່າລືມຂໍກຳລັງໃຈທຸກຄົນ ຊ່ວຍກົດໄລ ກົດແຊ Subscribe ໃຫ້ຊ່ອງຄົນພິມ ເພື່ອຈະກ້າວເຂົ້າໄປສູ່ 100,000 ຊັບທຸກຄົນນະ. ຊ່ອງຂອງຄົນພິມ ກົດຕິດຕາມໃຫ້ເຍອະໆທຸກຄົນ. ນີ້ ເບິ່ງການຈະເລີນ ຄວາມຈະເລີນຂອງປະເທດໄທ ກັບເສັ້ນທາງຕ່າງໆທຸກຄົນ. ຜູ້ໃດມາທ່ຽວບ້ານຂອງບ່າວພິມກໍຄົງຈະເຫັນແລ້ວແຫຼະນະທຸກຄົນ ວ່າເປັນຖະໜົນດີໆ ມັນກໍມີຢູ່ທຸກຄົນ ແຕ່ວ່າບໍ່ຄ່ອຍເຍອະນະຕອນນີ້. ອັນນີ້ກໍເວົ້າຕາມຄວາມຈິງ. ດຽວກໍມີຄອມເມັນດຣາມາມາອີກ. ດຽວເບິ່ງຕໍ່ໄປທຸກຄົນ. ໂອ້ຍ ງາມແຮງ ເຫັນພູເຂົາໄກໆນູ້ນ. ມາ ອັນນີ້ເລີຍທີ່ເຮັດໃຫ້ບ່າວພິມຮູ້ສຶກວ່າຕ້ອງໄດ້ຢຸດຄລິບ ແລ້ວກໍເບິ່ງຊ້ຳໄປຊ້ຳມາທຸກຄົນ ເບິ່ງກັບໄປກັບມາ. ນີ້ຄືເສັ້ນທາງຂອງປະເທດໄທທີ່ມີຫຼາຍເສັ້ນຫຼາຍສາຍຊະເຫຼືອເກີນນະ ທັບຊ້ອນກັນຂຶ້ນມາທຸກຄົນ. ສວຍຈິງໆອະ. ອ້າວ ອັນນີ້ກໍດູນະທຸກຄົນ ຊຸ່ມຊ່ຳຫົວໃຈອີກແລ້ວ ກໍຄືຂຽວຊະອຸ່ມເລີຍ. ໂອ້ໂຫ ອັນນີ້ບ່າວພິມຢາກມາເນັ້ນວິວໃຫ້ດູນະທຸກຄົນນະ ວິວດ້ານຂ້າງຂອງເສັ້ນທາງປະເທດໄທ ຖະໜົນປະເທດໄທ ມີປ່າໄມ້ສວຍມາກ. ປິດທ້າຍດ້ວຍຄລິບນີ້ທຸກຄົນ. ອັນນີ້ກໍເຂົາຖ່າຍຈາກເຮລິຄອບເຕີ ເຮລິຄອບເຕີ ເຮລິຄອບເຕີ ຖືວ່າຖ່າຍອອກມາໄດ້ດີຫຼາຍທຸກຄົນ. ຄົງຈະຍັງສ້າງບໍ່ເສັດເທື່ອນະທຸກຄົນ ຕາມບ່າວພິມເບິ່ງ ເພາະວ່າມັນເໝືອນກັບເປັນຖະໜົນດິນແດງຢູ່ ຫຼືວ່າເປັນຄອນກຣີດວະ? ຄອນກຣີດແລ້ວມີຝຸ່ນປົກຄຸມບໍ່ທຸກຄົນ? ຍາວໄປເລີຍ ຍາວໄປນູ້ນ ໄກໆນູ້ນ. ຂອງແທ້ ຂອງແທ້ ຂອງແທ້ນະທຸກຄົນ. ເສັ້ນທາງປະເທດໄທແຕ່ລະສາຍທີ່ບ່າວພິມໄດ້ເອົາມາ ໄດ້ເຫັນແລ້ວກະຢາກຈະໄດ້ຈິງໆ. ຢາກຈະໄດ້ມາກ. ມີໃຜຝາກມາໄດ້ກໍຝາກມາໃຫ້ບ່າວພິມແດ່ທຸກຄົນ ຈັກເສັ້ນໜຶ່ງ. ແຮ ເປັນແນວໃດທຸກຄົນ? ພູມໃຈນະທຸກຄົນ. ບ່າວພິມກໍຍັງຮູ້ສຶກພູມໃຈແທນພີ່ນ້ອງທາງຝັ່ງໄທເລີຍ ທີ່ວ່າມີຖະໜົນດີໆໄດ້ໃຊ້ກັນແບບນີ້ ຂັບລົດກໍສະດວກສະບາຍ ໄປມາຫາສູ່ກັນກໍລວດເລັວທັນໃຈນະ. ຂັບລົດແບບຕ້ອງໄດ້ຫຼັບ ບໍ່ແມ່ນຄົນຂັບນະທຸກຄົນ ຄົນທີ່ວ່າໄປດ້ວຍນັ້ນແຫຼະຕ້ອງຫຼັບ ເພາະວ່າເສັ້ນທາງມັນລຽບນຽນ ມັນບໍ່ມີຫຼຸມບໍ່ມີບໍ່ ກໍເຮັດໃຫ້ຫຼັບສະບາຍ ເໝືອນກັບຫຼັບຢູ່ໃນຫ້ອງນີ້. ທຸກຄົນ ຂອບຄຸນອີກຕື່ມຄັ້ງໜຶ່ງທີ່ວ່າຢູ່ກັບຄົນພິມຈົນຈົບຄລິບທຸກຄົນ. FC ຄົນໃດທີ່ວ່າເຂົ້າມາໃໝ່ບໍ່ທັນກົດຕິດຕາມ ຊ່ວຍກົດໃຫ້ແດ່ທຸກຄົນ ກົດກະດິ່ງແຈ້ງເຕືອນດ້ວຍນະຈ໊ະທຸກຄົນ. ຂອບຄຸນຫຼາຍໆທຸກຄົນ ໂຊກດີເດີ.